ဟ เ Hello. အကွဲမလေးလောင်တဲ့ ဖုန်းပိုင်ဖုန်းပါတော့နော် ဘာရရနဲ့ မရောင်းချလာလာတာ။ ရောင်းချလေ ဘာလို့လဲ ဒါဘောလေးလေ။ တလို့နေလားလို့ နုလိုက်ကွာလာ အောင်ချကြ လိုက်ကူလိုက်ကွာ အသေးအောင်ချတီ ယို ဟိုရ ပါဒီလနော် ကချထားရလေ။ ကချထားလေတော့ ဘာတော့မလဲ ဒီတော့ မဖတ်ဖာရဒီရ ဟုတ်တယ် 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 မာပဲပါလေတော့ ဓမ္မ အဝိဇ္ဇဘာရကီ။